Ladakh Through Ages YouTube channel གཟིགས་ས་མཛད་མཁན་ནི་རྒན་གཞོན་སྐྱ་སེར་ཕོ་མོ་ཚང་མ་ལ་ཇུ་ལེ་བཀྲ་ཤིས་བདེ་ལེགས། དེ་ནས་དུས་ཡུན་རིང་ཞིག་སྟིང་ན་ཡང་ངེད་ཅག་སྐུ་མདུན་ལ་དེ་རིང་བརྙན་ཐུང་ཞིག་ཁུར་རེ་མཇལ་ཆ་སི་སྐབས་ཐོབ། ཆུ་ཊིག་ཟུམ་སེ་ལ་དྭགས་ལ་སླེབས། ཡང་རང་ཡུལ་ཏེ་ཡ་ཏིང་མོ་སྒང་སླེབས་པ། མཛའ་བོ་ངོ་ཤེས་ཤེས་མཁན་གཉེན་དྲུང་མང་པོ་ན་མཇལ། དེ་ནས་ཁོང་མང་པོས་ག་རུང་སེ་རུང་ཤད་འདུག། བརྙན་ཐུང་མང་པོ་ཅོས་སེ་བཀལ་འདུག། མི་ཟེར་དགུ་ཟེར་དེ་འདུག། མི་ཤར་དགུ་ཤར་ཤད་འདུག། ང་དེ་རང་ཡུལ་ལ་ཀ་ནས་མི་ཡང་ཙ་པིག་རེ་ཤོད་དང་ཅི་ཡ་མོ་ལེ་ན། ཡོད་པ་ཀ་རེ་སུའི་སྐོར་ལ་ཤད་ཟེར་པ། དེ་ནས་ཅི་ཡ་ང་ཏང་ཀྱ་ན་ལི་ལིང་ཁ་པི་མེ་མེ་ཇོར་ཇོར་མ་ན་ཀ་ན་ཀར་སྐྱོད་མཁན་མ་ན་མེ་མེ་མ་ན་རུང་མ་ན་མང་པོ་ཡོད་དེ་ནོག། མེ་མེ་ཇོར་ཇོར་རི་ཀ་ཅིག་ཨ་ཟུག་ཞིག་ཅོས་མ་ན་བརྙན་ཐུང་ཞིག་ཟེར་རེ་སྤ་སྤེ་ལེབ་ཉེ་རང་ལེ། པ་མེ་མེ་ཇོར་ཇོར་རི་སྐོར་ལ་ང་མང་ཉུང་སྔ་ལ་ཚོར་ཡོད་པིན་མ་ན་མེ་མེ་ཁོ་རང་ནང་མཇལ་ལང་མཇལ། མེ་མེ་ཁུ་རི་ཀ་ན་མཇལ་ནང་ཚོར་སྤེ་ར་མ་མང་པེག། དེ་ནས་ཡང་དེ་བོ་ནས་ན་རྩ་ལས་རུགས་པ་མེ་མེ་ཨ་སི་ལ་བདེན་པས། དེ་ནས་མེ་མེ་ཇོར་ཇོར་ཡང་ང་ཏང་ཨམ་མི་ཡ་སང་ཡང་ཁོང་མ་ན་ཙ་པིག་ཐ་ལེ། དེ་ནས་ཁོང་མ་ན་མི་ཡི་ཁེ་ན་རྩ་ཅན་ཟེར་ན་ཤུགས་ཅན་ཟེར་ན་ཧམ་པ་ཅན་ཟེར་ན་ཏར་ཅན་ཟེར་ན་སྟོབས་ཅན་ཟེར་ན་སྙིང་སྟོབས་ཅན་ཟེར་ན་ཧམ་པ་ཅན་མ་ན་མེ་མེ་ཡང་ཙ་པིག་སོ་སོ་བཞུགས་བཞུགས་ཐིག་རག་མི་ན། སྐྱོད་པ་ལ་ད་ཁོང་གི་སྐུ་ཚེ་སྐོར་ལ་མཛད་རྣམ་མ་ལྟ་ན་ཆུང་ཚེ་ཙ་ན་མ་གྱོང་པོ་བཞུགས་སེ་འདུག་ཉེ་རང་མ་ན་ཐད་པ་རན་འདོད་པ་མཁན། སྐྱོད་པ་ཅི་གཏོང་རེ་གྱོང་པོ་མཛད་དེ་ཡང་ག་ཟུག་མཛད་མཁན་ཡང་འདུག། དེ་ནས་སྟིང་ན་ཁོང་མ་ན་ཡར་མཁན་ཙག་དེ་ཚང་མ་སྐྱོད་མཁན་དེ་རུང་སྣ་ཚོགས་ཤིག་འདུག་པ། སོད་པ་སང་སུ་ཡང་རེས་དང་ང་ཏང་དེ་སྐོར་ལ་ཞུས་བཏང་ན། དེ་ནས་སྐུ་ཕོའང་སྐྱོད་འདུག། མེ་མེ་ཁོ་རང་ད་དག་ས་བཞུགས་སེ་མེད་ད་ནོག། མེ་མེ་ཇོར་ཇོར་སྐུ་གཤེགས་སེ་མེད་ད་ནོག། དེ་ནས་ཁོང་ཡང་ཚ་བོ་ཚ་མོ་རེ་བསྟེན་འདུག་རེ་ཡ། དེ་ནོ་ནོ་ཚེ་རིང་རྡོ་རྗེ་ནོ་ནོ་ཚེ་རིང་ཞུ་མཁན་ནང་ད་བརྩོན་འགྲུས་ཞུ་མཁན་ཁོང་ཚ་བོ་ནོག། ད་ཚ་བའི་གྲངས་པོ། དེ་འོན་ལ་ང་ཨི་ཟུག་ཨི་ཟུག་མི་ངུ་ནི་སྤ་སྤེ་སླེབས་འདུག། མེ་མེ་ཇོར་ཇོར་རི་ཀ་ང་བརྙན་ཐུང་ཅིག་ཅོ་ནང་འགྲིག་ག་ཟེར་རེ་ཁོང་ཡི་ཀ་དགོངས་པ་ཞུས་པ། ནོ་ནོ་ཚེ་རིང་ནང་བརྩོན་འགྲུས་ནང་གཉིས་ཀ་ཁོང་ལི་ལིང་ཁ་པི། ཁོང་དགོངས་པ་ས་ལ་ད་ཅོ་ནང་འགྲིག་པ་ཨ་ཅོ་ལེ་མོ་ལེ་ནག། ངས་བརྩོན་འགྲུས་ནང་དེ་ནས་ནོ་ནོ་ཚེ་རིང་གཉིས་ཀ་ལ་ཐུགས་རྗེ་ཆེ་ཡི་དགོངས་པ་ས་ལ་ད་ཅལ་ད། སྐྱོད་པ་མེ་མེ་ཁེ་ནང་ཇོར་ཇོར་ཞུ་མཁན་པོ་ང་ཏང་དེ་ལི་ལིང་ཁ་པི་ནང་ང་ལྟམས་མཁན་ནོག། ཆུང་ངུ་ན་ཕ་ལ་ཡང་ཕྲུ་གུ་ན་སང་སོ་སོ་མ་ཏྲ་མ། མ་དེ་ནས་རྩ་ཅན་ཡིན་ན་གཟུགས་པོ་ནང་དེ་ཚང་མ་སྤེ་ར་ཅི་བཏང་ན་ཅ་ཅན་ཏྲ་ཅན། དེ་ནས་ཧམ་པ་ཅན། མ་ན་ང་ཏང་རྒོ་བཅུག་ཤ་མི། མ་ན་ཁོ་ཙ་པིག་སོ་སོ་རི་བཞུགས་ཏེ་འདུག་ཨ་ལེ། ཡོད་པ་ད་ཆུང་ཚེ་ཙ་ནས་ཞལ་ལྟ་ཞུ་ན། ཁོང་ཁེ་ནང་མཛའ་བོ་ཁ་ཅིག་ཡོད་དེ་འདུག། ད་དེ་ཙ་ན་ཁོ་རང་ན་འདྲ་འདྲ་མཉམ་མཉམ་ད་དགུང་ལོ་12་13་རེ་14་རེ་ཡིན་ན་བསམ་མེད་ད། དེ་དུས་ལ་ཁེ་ན་དག་ས་ང་ཏང་ཏེ་ན་ཁེ་ན་ཝང་ཀུ་པ་མེ་མེ་བཞུགས་སེ་ཀྱག། མེ་མེ་མཚན་ལ་ཨ་སི་རི་མཚན་པོ་ཅི་ཟེར་ཡོད་པིན་ད་ཐུགས་རོང་ས་མ་སོང་། ཝང་ཀུ་པི་སུ་ས་ན་མཛད་ནང་མེ་མེ་ཡིན་ན་ཟོ་མེ་མེ་དམར་པོ་ཞུས་ཀྱག་ཟེར་འདུག། མེ་མེ་དམར་པོ། ཨ་སི་རི་མཚན་པོ་ཅི་ཡིན་པིན་ག་རེ། དེ་ནས་མེ་མེ་དེ་ནས་སྐུ་སྲུང་དེ་ཟུག་མཛད་མཁན་ཚོང་དཔོན་ཙོགས་དེ་ཟུག་བཞུགས་པ་སང་ན་མ་ཕྱུག་པོ་ཡོད་ཀྱག་ལོ་ཉེ་རང་ལེ། ཡོད་པ་མེ་མེ་ཨ་མ་ལ་ཐེ་ལ་གང་ཙེ་ཡི་དེ་ཀོའི་ང་ཏི་ཐེ་ལ་ཆུང་ངུན་ཅིག་གང་ཡི་པེ་ནེ། ད་པེ་ནེ་དག་ས་ཤུ་བོ་མེ་ནོག་ཉེ་རང་ནག་དི་ཡོད་ཀྱག། དེ་ཙ་ན་ད་ཡང་ཟེར་མཁན་ནོ། དེ་ཡོད་ཙོག་ལོ་མེ་མེ་དམར་པོ་ཨ་མ་ན་པེ་ནེ་ཐེ་ལ་གང་ཡི་ད་ཡང་ཡོད་ཙོག་ལོ། དེ་རེ་ཕྱི་མི་རེ་དེ་འོང་ན་ཞལ་ལྟ་བཏང་སེ་སྤེ་ར་བཏང་སྤ། དེ་མེ་མེ་ཇོར་ཇོར་ནང་ཁོའི་མཛའ་བོ་ངུན་ལ་ཚོར་བ་ཚང་ན། ཁོ་ཚུང་ཚེ་ཁི་ད་ད་རུང་སེམས་པ་མ་ན་ཨ་ཟུག་མེད་ད་ནོག་པ་སྡིག་པ་རིག་ཚུང་ཚེ་ཡ། དེ་ང་ཏང་མེ་མེ་དམར་པོའི་ད་ཡང་སྤོ་ཁྱོང་པ་ཆེན་མ་ན་ང་ཏང་མ་ན་མི་ཕུད་ཟེར་པ་སང་ན་ད་ཅི་ཟེར་ན་དཔེ་བོ་རུག་ཟེར་པ་དེ་ད་ཁྱང་ཅི་ནོག་ད་ཡང་པེ་ནེ་ཐེ་ལ་གང་ཡོད་ཀྱག་ལོ། ང་ཁྱོང་གོ་ཁྱོང་གོ་ཤ་རག་པ་ན་པེ་ནེ་ཟེར་པ། ཞག་ཞིག་ཚང་ཀ་མཛའ་བོའི་མི་སུམ་ཅུ་ན་མཉམ་པོ་རག་སེ་ད་སུ་རེད་མིན་གར་མཛའ་བོ་ངུན་ནི་ང་ཤ་གིག་མི་འདྲག། ཚང་ཀ་སོང་སེ་ནང་མེ་མེ་དམར་པོའི་ཁང་པ་སོང་མེ་མེ་ནང་ན་བཞུགས་ས་མེད་ཀྱག། ཡང་མི་རེ་ཡང་མེད་པིན་ན་ཅིན་ག་རེ་སྒོ་ན་བཞུགས་སེ་སོང་པིན་ན་ལྟག་ཕྱི་ན་འཛེགས་སེ་སོང་པིན་ན་སྐར་ཁུང་ཅིག་ན་རེ་སུས་བཏེག་སེ་སུས་འཐེན་ནེ་སོང་སེ་མེ་མེ་དམར་པོའི་ཨ་སི་ལ་པེ་ནེ་ཐེ་ལ་ཁོང་ང་ཐོབ་སེ་ཁུར་ཁྱོངས་ཀྱག་ཉེ་རང་ལེ། ཁྱོངས་སེ་ན་ཚང་ཀ་ལོག་སེ་པ་སེ་ན་སྐབས་ཀྱག་པོ་ལེ། ད་སྤ་སང་ན་ད་ཐོ་ར་ཟུག་པོ་ལ་མེ་མེ་དམར་པོ་ད་ཁོ་པེ་ནེ་དེ་ཙ་ན་མ་རིན་ཅན་ནི་ནོག་པ། ད་ཐེ་ལ་གང་དུའང་དངུལ་ལི་པེ་ནེ་ཡིན་ཀྱག་ཉེ་རང་ལེ། དག་སེ་གོ་དང་ཟེར་འདུག། དེ་ཙ་ན་ཡ་ད་ཡང་ཟེར་འདུག་པ་ང་ཏང་ད་ཡང་ཟེར་ཀྱག་ཉེ་རང་ལེ། བ་ལ་དེ་ད་ཁོ་པེ་ནེ་རིན་ཅན་པོ་ལ་ཞག་དང་ལྟ་ཆ་ལ་ཀ་དར་ཤོ་ཟེར་ལྟ་སྤ་པེ་ནེ་མེད་ཀྱག་ཐེ་ལ་ཁྱེར་རེ། མེད་པ་སང་ཡ་འདི་ཡ་ཁྱེར་རེ་མི་འདུག། སུས་ཁྱེར་པིན། ཁྱེད་ཅག་ཉེ་རང་མ་ཅོས་པིན་ནང་ང་ཟེར་པ། མ་ཅོས་ག་ན་ཅོས་ཅན་ཟེར་པ། ཁྱེར་རེ་མི་འདུག་འདི་ན་ཟེར་པ། ད་དང་དེ་འཇོར་འཇོར་ནང་དེ་སང་ཀ་ནི་དེ་འཁོར་པོ་ལ་ཧང་སྤར་ཟིན་ཡོད་པིན། ནང་འཁོར་ལ་དེ་སྒོའི་ཕི་ལོག་ཙག་དེ་ས་ཧང་སྤར་ཟིན་འདུག་པིན། དེ་འཁོར་ལ་དེ་ཅིག་ཅིག་མ་ཁྱེར་ས་ཟེར་པ། ཡིན་ཚེ་ཏན་ཏན་ཡིན་ཚེ་དེ་འཇོར་འཇོར་མ་ན་དྲ་མ་ཡིན་དེ་ཁྱེར་ཡིན་མ་ན་ཟེར་པ། ཚོད་ཚོད་བཏང་ཟེར་ནང་མེ་མེ་མེར་པོ་མེ་མེ་འཇོར་འཇོར་ནང་བའི་སང་ཀ་ལྐུགས་སོང་ཟེར་ནང་ཁྱེད་རང་སང་ཀ་ངའི་པེ་ནེ་ཐེ་ལ་ཁྱེར་ཚོགས་དེ་ཡང་ད་ཡང་སླེབ་བཏང་ཟེར་ཡོད་པིན་མ་ན་མང་པོ་ཡོད་པིན། དེ་ཡང་ངའི་དེ་པེ་ནེ་ནི་ཁྱེར་རི་དོ་ལ་ནི་ང་ལ་དྭགས་ཕེད་པོ་ཉོ་ནང་འགྲིག་ཆ་སི་པེ་ནེ་ཡོད་པིན་མོ་རེ། ད་ཧ་སལ་ཀྱག་ལོ་ཉེ་རང་ལེ། ཁྱོང་དག་ས་དེ་ཀ་ཁྱེད་རང་ཀུ་ཅོ་མ་བཏང་པ་ཅུབ་ཅ་རེ། ཁྱོང་ན་འགྲིག་ཅང་མི་ཟེར་ངས། མ་ཁྱོང་ན་ང་པར་ཊན་ཁྱོན་ཟེར་ཀྱག་ལོ་ཉེ་རང་ལེ། པ་ད་པར་ཊན་ཟེར་ཁན་པོ་དེ་ས་ན་ཧུ་ན་ཨང་རེ་སི་དུས་ཡང་ཀྱག་ཇམ་མུ་རྒྱ་པེ་ཡོག་པའི་དུས་ཡིན་པ་སང་ན་ཀར་གིལ་པ་སྐར་རྡོ་པ་ད་པུ་ལི་ཤིག་ཙོགས་ཤིག་ཡ་པར་ཊན་ཁྱོན་རང་ཟེར་ཅན་ནོག་པ། དེ་ས་ན་པར་ཊན་ཟེར་ན་པུ་ལི་སི་ཧེ་སབ་ཡིན་ཀྱག། དོ་ལ་འཇིགས་སེ་ཀྱག་ཉེ་རང་པར་ཊན་པོ་ལ། པར་ཊན་ཁྱོང་སེ་ང་ལོང་ཆུག་ཡིན་ཁོ་ག་ན་ཕིང་ན་ཕིང་། ཁྱེད་ཅག་ཚང་ཀ་ཉ་ན་པགས་པ་ཤུག་འདི་ག་མ་ཚར་ནི་ཁྱེད་ཅག་ནི་འདི་ན་ཁྱེར་རེ་སྐར་རྡོ་ཨ་མ་ནི་གིར་གིར་ལ་ཁྱེད་ཅག་ན་མ་ན་བཙོན་ལ་ལྟ་འོག་ཟེར་པ་སང་ན། འདི་ཕྲུ་གུ་ཚང་ཀ་འཇིགས་ཀྱག་ངེ་རང་རེ་དར་ཚོགས་པོ་ཟེར་དེར་རྒད་པོ་ཚུགས་སོད་མ་ན་པ་ཊན་ཅིག་ཁྱོང་སེ་བཙལ་ན་དེ་ཨ་བིང་ན་ཨ་ཅང་ཚང་ཀ་དུར་ཉན་མེད་ཁན་ཅོག་ཅི་བ་རྒྱལ་ལྟ་ཟེར་པ། ད་ཅི་བ་སེང་བི་པེ་ནེ་མེད་ཁན་ཅོ་རྒྱལ་ཟེར་པ། ག་ཟུག་ཆོན་མེད་ཁན་ཅོ་ཟེར་པ། ད་ཁོང་ཁྲུ་ཡིས་ནང་ངེ་རང་ལེ་དེ་ཨ་མེ་མེ་ལེ་ཇུ་ཇུ་ཟེར་ལོག་བཏང་སྤིན་ད། ཐ་ལ་ཡ་ཤ་ནོག་པ་མེ་མེ། དུ་མ་ན་པ་ཊན་ལ་མི་ཐོབ་ཅ་ཅོ་ཟེར་ནང་། ད་ཅང་མི་ཡན་མ་ན། དེ་ནས་མ་ན། ང་ད་སེང་གེ་གཙང་པོ་ཆུ་བ་ཀ་ལ་ཁྱེར་བར་རྒྱལ་ཟེར་པ་ཅིག་ཚང་ཀ་མ་ན་ཚར་ལ་ལངས་སེ་ཡོང་སེ། དག་སེ་ང་དེ་ཅུང་ལེ་གྲོང་དཔོན་ནི་ཁང་གཡོག་ན་གཡོག་ག་བབས་སེ་སོང་སེ། སེང་གེ་གཙང་པོའི་ནང་ཁྱེར་ན་ཤི་རི་ལི་ཤིལ་ཟེར་ནི་པེ་ནེ་གང་མ། སེང་གེ་གཙང་པོའི་ན་ཆུ་བ་ཀ་ལ་ཀྱག་ཟེར་འདུག་བ་ལེ། ཨོ་ལོ་ཙོགས་སེ། ཆུང་ངུ་ཙ་ནི་ཨོ་ལོ་ཙོགས་སེ་ཞལ་ལྟ་འདུག། ང་ད་དག་སེ་མེ་མེ་འཇོར་འཇོར་རི་ལེ། ཡ་དེ་སྟིང་ན་དེ་ན་ཆ་རིགས་ཡོད་ཡ་ཅིག་དེ་ནས་ཡང་སྤེ་ར་ཅིག་ཅིག་མེ་མེ་འདུག་ཉེ་རང་ལེ། ང་ད་ད་ཁ་ཆེ་པི་ཟེར་ཐིག་ཡོད། ཁ་ཆེ་པི་ཟེར་ས་ཅིག་ཅིག་གི་ཨོ་འབྲི་མོ་སྐམ་པེ་ཡོད་ཀྱག་ལོ་ཉེ་རང་འབྲི་སྐམ་ཅིག་མ་ན་བེ་ཏོ་མ་སྐྱོ་ཁན་ཅིག་ཡོད་པ་སང་ན། དེ་ནས་འདི་འཇོར་འཇོར་ནང་ཨོ་དེ་ཁ་སང་ཀ་ཟེར་ཀྱག་ལོ། ད་དེ་ལོ་གང་དེ་འབྲི་མོ་སྐམ་པོ་ཅི་རི་ཡ་སྐྱབས་སེ་ཡང་ཕབ་པ་ཡང་སྐྱབས་པ་ཡང་ཕབ་པ་བེན་འདུག་སེ། དེ་མ་ན་ང་ཞ་གཏོང་ལ་རེ་ཅོན་ཁུར་རེ་ཅོན། ང་ཞ་ཟན་པ་མ་ན་ཟེར་ཀྱག་ལོ་ཉེ་རང་ལེ། རུ་པ་བཏང་ཆ་ན་ཅི་ཟན་ལ་སྡིག་པ་རིག་མ་ན་མི་བཏང་ཟེར་མ་བཏང་སོང་པ་སང་ན། ཡ་ཡ་ཡ་ད་བོ་རང་ང་ཞག་ཤིག་ཅི་པ་སང་ཟན་ང་ཞ་ཟེར་ཀྱག་ཉེ་རང་། ཁོ་མི་ཙར་ཅན་ནང་ཨ་ཟུག་ཡོད་པ་སང་ན། ད་ཁྱེད་རང་ཟེར་ཀུན་མ་བཟང་ངེ་རེ་ང་བསྟན་པ་ཟེར་ཀ་ནོག། སྦྱིན་བདག་མ་ལིག་པོ་ཟེར་འབྲི་མོ། ཡ་ཡ་སྟིང་ན་མ་ཟེར་རེ་ཡ་ས་ནི་འབྲི་མོ་ནི་ང་ཅ་ཟེར་ཧེ་ཟེར་ཀ་ནོག་ལོ་ཉེ་རང་སྤང་ཁུ་དེ། ཟེར་པ་སང་ན། དེ་འཇོར་འཇོར་ནང་ཡང་འོ་དེ་རེ་ཟ་འོ་ཁ་ཅིག་སོང་སེ་ནང་རི་ཡ་སོང་སེ་འབྲི་མོ་ཕབས་ཁྱོངས་རི་ཡ་སྐྱབས་སེ་ཡོད་པ་སང་ན། དག་ས་ཁ་ཚ་དགོན་པའི་རེ་རྒྱབ་པའི་དེ་རི་ཀྱོག་ཅིག་ནང་། འབྲི་མོ་ས་དེ་ནང་ཀུན་ཅན་ཚང་ཀ་མ་ན། ཡ་སྒོ་སེ་ཁྱོངས་པིན་ན་ག་ཅི་བ་སྤིན་ཁྱོངས་ཀྱག་ལོ་ཉེ་རང་ལེ། དེ་ཀ་ལེབ་ལེབ་པ་པ་ཏ་ཆེ་འབྲི་མོ་རི་ན་བབས་སོང་ཀ་ན་ཟེར་རེ། ར་བོ་ཚང་མ་ལ་པ་པུས་ཁོ་ནས་ཁྱོངས་ཀྱག་ཟེར་འདུག་བ་ལེ། ཁྱོངས་སེ་དེ་ཟོས་འབྲི་མོ་མ་ན། ཟོས་པ་ད་སྟོན་ན་འབྲི་མོ་བབས་སེ་མ་འོངས་པ་སང་ན་འོ་ན་དེ་འབྲི་མོའི་བདག་པོ་ལ་ཧི་ལིང་སོང་མ་འབྲི་མོ་མ་ན་མ་བབས་ཤི་སོང་ཟེར་པ། རི་ཡ་ལྟ་སོང་ཀྱག་ལོ་ཉེ་རང་ལྟ་སོང་པ་སང་ན་འབྲི་མོ་མ་ན་མེད་ཀྱག་ལོ་ལེ། ད་དེ་ཀ་ན་མ་ན་དེ་གུན་ནི་རྩ་ཅན་འདུག་པ་ཅིག་ད། ང་ད་འབྲི་མོའི་བདག་པོ་ནི་མ་ན་རི་ཡ་རྩལ་བ་སོང་སོག་ལོ་ལའང་སྡིག་པ་རིག་མ་ན་ཆོ་མེད་སོང་ཟེར་པ། ཧ་ལ་ད་མ་ན་མ་ན་སྡིག་པ་རིག་མ་ན་ཁོ་ནག་ཅན་སོང་ཟེར་ནོག་ཆོན་ན་ཟེར་པ། དེ་ན་སྐྱིན་འདི་ཡ་རི་ས་ལྟ་ཆ་རུག་ལོ་ཐོ་ར་ལ་ཟེར་པ། དོ་པ་མི་རྒྱལ་ད་ཁོའི་འབྲི་མོའང་བཟོ་ནག་པོ་སྟན་ནི་མེན་མ་ན། ལོན་ཅིག་ཟེར་བ་རྒྱལ་ང་ད་སང་འབྲི་མོ་བཟོ་ཟེར་མེད་མ་ཚལ་རྩ་ལས་ཕན་ཆ་མེད་ཟེར་རེ། ཟེར་པ་སང་ན། ཏོ་ཅི་ཟེར་ནས་དཔེ་བོར་བོར་ཏུ་ཡ་ཤུག་ཟེར་ཀྱག་ལོ་ཉེ་རང་ལེ། ཟེར་པ་སང་ན། ད་མ་ན་ང་ད་ཁྱོངས་སྤིན་མ་ཟེར། ཡིན་ནང་ཁོ་ཨ་མ་ན་ཅི་གཏོང་ཞིག་ཏན་ཏིག་ད། ཅོར་རྒྱལ་མ་ན། ཙལ་མི་ཙལ་ཆ་ཞིག་མེད་ན་ནག་མཐོང་ཆ་ནོག་དེ་ག་སྣན་མ་ནི་ཅི་ཅོན་ཟེར་པ་སང་ན་དེ་འཇོར་འཇོར་རི། ད་ཅང་མི་ཡན། ཁོའི་འབྲི་མོའི་སུ་ཕེད་པོ་དཀར་པོ་ཕེད་པོ་ནག་པོ་འདུག། རྔ་མང་ཕེད་པོ་དཀར་པོ་ཕེད་པོ་ནག་པོ་འདུག། དེ་སུ་ན་རྔ་མ་ཡིན་སྐ་དེ་དུ་ནི། སྟ་རེ་ན་འཕང་ནང་ཚ་སྤི་ན་འཕང་ནང་འཕང་སེ་ཡོང་བར་རྒྱལ་ཅིག། དེ་མཐོང་པ་ཅིག་ད། སྤྱན་ནང་ཅི་བཟོ་སེ་ནང་མི་བཟོ་སེ་ནང་བཟོ་སེ་མེད་ད་ནོག་ཨ་སི་ལ་དེ་ག་སུ་ན་རྔ་མ་ལེབ་སེ་འདུག། དེ་དེ་ཀ་ཁོ་ཙལ་ཆ་མེད་ནོག། ཁོ་ནག་པོ་མཐོང་ཆ་མེད་ནོག་ཟེར་པ། དེ་ནས་འོ་དེ་འཇོར་འཇོར་ནང་མཛའ་བོ་ཚང་ཀ་ཉེ་རང་ལེ་ཟི་འབྲི་མོའི་རྐང་པ་འོ་དེ་ཁྲ་བོ་ཡོད་ཀྱག་པ་འབྲི་མོ་ཕེད་པོ་དཀར་པོ་ཕེད་པོ་ནག་པོ་ཀ་ནི། སུ་ཡིག་ནང་རྔ་མའི་གཉིས་ཀ་ཀྱོག་གེ་བཏང་སེ་འོ་དེ་ས་ཞིག་ན་མདུན་པ་ལ་འཕངས་སེ་པ་ཨེ་ནེ་འོ་དེ་ འབྲི་མོའི་སྦྱིན་བདག་པོ་ལ་མ་ལིག་པོ་ལ་པ་ཏ་སོང་ཀྱག་ལོ། ཡ་ད་འབྲི་མོ་མ་ན་སི་ལ་ཅི་ཅི་ཟོས་ཀྱག་ཡ་ས་ཀྱག་ཟེར་སོང་ན། སྟིང་ན་དེ་བོ་ཤ་ཐུག་ཙ་ན་ཡང་ཁོ་ཟེར་མི་ཧ་བབ་ཅན་ནང་མ་ན་མི་སེམས་པ་ཡང་མེད་ཟེར་ན་ཅི་ཟེར་ན་ཁོ་ཡང་དེ་སྦ་སེ་མེན་བོར་མཁན་ཅིག་ཡོད་པ། མ་ན་དེ་སུ་གུ་ན་སྔ་མེ་ཀ་ན་ཤེས་མ་ཤེས་ས་འབྲི་མོ་གར་སོང་ཀ་ནོག་ཟེར་མཁན་པོ། འབྲི་མོ་མ་ན་ང་ཞ་ཟོས་པིན། ད་མ་ན་ལ་རེ་ཁུར་རེ་བཅོས་སེ་དོ་ལོང་ཤུག་གི་རེ། ཅི་བེད་ཁོ་འགྲིག་སྐམ་པོ་རེ། མ་ན་ཨ་བ་ར་མ་ན་རི་ནང་དེ་ཚང་མ་མང་པོ་བཙལ་འདུག་ཟེར་རག་དོ་བསམ་ནི་སྐྱིན་ཡང་རི་ས་བཙལ་བ་ཆ་ཆ་འདུག་ལོ་ཟེར་པ། ང་ཅག་ནི་མ་ན་མ་ཕོད། ད་ནག་ཐོང་ཆ་རག་ལ་དེ་སུ་གུ་ན་སྔ་མ་ཡས་ཀ་ཕང་བར་རྒྱལ་ཟེར་ང་སྐལ་པིན་པ་ཡ་ཐོབ་མ་ཐོབ་པ། སུ་གུ་ན་སྔ་མ་ཡས་ཀ་འབྲི་མེ་འབྲི་མོ་མེད་ད་ས་ལེ་པན་ཆ་མེད་ང་ཅག་བཟོ་སུ་ཟེར་སྐག་ལོ་ཉེ་ན་ལེ། འོ་ཙོགས་སི་ཆུ་གུ་ཙ་ནི་སི་མེ་མེ་གྱོང་པོ་ཟེར་ནང་མ་ན་ཅི་ཟེར་ནང་འོ་ཙོགས་ཤིག་གི་ཡོད་ཐིག་འདུག་ཨ་ལེ། དེ་ནས་དེ་རྟིང་རྟིང་ན་དེ་ནས་ད་བར་གྱི་ཆ་རིག་ཆ་ཅིག་ད་དེ་ཙ་ན་འོ་ན་དག་ས་ང་ཏང་ཡར་རྐྱེན་ངུན་དེ་ཚང་མ་ན་དག་ས་ཀ་ཟག་སྟན་ཀིར་གིས་སྟན་ཟེར་མཁན་ནང་ད་དག་ས་ཟིན་ཅང་ཟེར་མཁན་ནང་དེ་ཚང་མ་ན་ཧོར་ཚང་མ་ཉེ་རང་ལེ་ཁོང་ཧ་ཟ་སྐྱོད་ཡོད་ཀྱག་ཉེ་རང་ལེ། གཅིག་གཉིས་པ་ཁེ་ན་མ་མང་པོ་ཁེ་ན་དེ་ནས་ཚོང་པ་ཡོང་ཡོད་ཀྱག་པ། དག་ས་ང་ཏང་འདི་ཀ་རྡོག་རྡོག་གཉིས་ཡོད་མཁན་ནི་རྔ་བོང་ང་ཏང་བེག་ཊི་རི་ཡན་ཀེ་མལ་ཟེར་འདུག་པ་ཧ་ལ། དོ་ཀུ་བར་བ་ལ་ཨུནཊ། དེ་ནང་རྟ་ནང་དེ་ཟུག་ཕྱུག་པོ་ངོ་ནི་མ་ན་མང་པོ་ཁྲིད་དེ་ཡར་རྐྱེན་ན་ང་ཏང་དག་སིལཀ་རུཊ་ཟེར་ནོག་པ་ད། དོ་ལ་བིག་ནང་ཨོ་དོ་ལ་བིག་ནང་དེ་ཚང་མ་ན་ཡོང་ཚོགས་པ་ད་ལེ། ང་ཏང་ནུབ་ར་རྒྱུད་དེ་དེ་ནས་དེ་ན་ལེ་ཡ་ཡོང་སེ་ལེ་ན་དེ་ནས་དེ་གཞུང་ལ་མི་སོང་སེ་སོང་སེ་གཞུང་ལ་ཕར་སྐྱེལ་དང་དེ་ན་ཀར་གིལ་ན་ག་རེ་ད་ག་ན་བིང་སེ་ཆེད་པིན་མ་ན་ཁ་ཆུལ་ན་བིང་སེ་ཆེད་པིན་ན་ཡ་དེ་འོ་ན་ཆོར་པ་ཏི་ལ་ནང་དེ་ཚང་མ་ན་སོང་སེ་ང་ཏང་སྐར་རྡོ་གིལ་གིད་ན་བིང་སེ་ཆ་ནང་དེ་ཆ་ནང་ཧ་ལ་སྐྱོད་དེ་ཀྱག་ཚོང་པའང་མ་མང་པོ་ཡོང་ཀྱག་འདི་ནང་འོ་ལ་ཧ་ལ་སྐྱོད་ཨ་ན་འདི་འོ་ལ་ཚོང་ག་ལེ་ཁྱོང་མཁན་ནང་མ་མང་པོ་འགྲོ་ལེ་ཀྱག་དེ་ཙ་ན་ཡར་རྐྱེན་པ་ཉེ་རང་ལེ། ད་འོ་དེ་ཙ་ན་ཁེ་ན་ཨེ་ནི་ང་ཏང་ར་ཨ་ཟུག་པོ་དབང་པོ་ཌོག་ར་ཇམ་མུ་ཁེ་ན་ཌོག་ར་རྒྱལ་པོའི་དབང་། དེ་ནས་ལ་དྭགས་ནང་འདི་ཚང་མ་ཁེ་ན་ང་ཏང་སྐར་རྡོ་ནང་གིལ་གིད་ཀུན་དང་ཨ་ཟུག་བཏང་སེ་ཡོད་ཀྱག་ཉེ་རང་ལེ། འདི་ཨང་རེས་པ་ལེ། ང་ཏང་བྲི་ཊིཤ་ཨིསྟ་ཨིན་ཌི་ཡ་ཀམ་པ་ནི་ད་སྟིང་ན་བྲི་ཊིཤ་སར་ཀར་ལ་ཁེ་ན་ཁོང་ཁེ་ན་ལི་སི་ཀ་བཏང་སེ་ཡོད་ཀྱག་པ། འོ་དེ་དུས་ལ་ཡིན་ཀྱག་ད་འོ་དེ་དེ་ཚོང་པ་ནང་ཧ་ལ་ཆ་མཁན་མཇལ་མི་ཚང་མས་དེ་ནས་ཡམ་དོན་ལ་སྐྱེལ་འདྲེན་ཅོ་ཅེས་སི་ཁག་པོ་ཁེ་ན་འོ་དེ་སར་ཀར་རི་ཊེགས་ནས་ནས་ནང་པེ་རེ་ནས་ནས་ནང་སྐྱལ་བཅུག་ཅེས་པོ་ཁེ་ན་ལ་དྭགས་པ་མི་མང་ལ་སྐྱལ་བཅུག་ཡོད་ཀྱག་ལེ། ད་དོ་ལ་བེ་གར་ཟེར་ཡོད་ཀྱག་ཉེ་རང་ལེ། བེ་གར་ཕོག་སེ་ཟེར་རེ། ང་སྔན་ལ་ཞུ་ཐིག་ཡོད་མ་ནག་ཅན་ཡོད་ཀྱག་པ་ར་པ་ར་ཅོས་སེ་མ་ན་མ་ན། པད་ཁོང་ཚོང་ཚང་མ་ཁེ་ན་ཅི་བ་སེང་རྒྱ་ག་གཅིག་ན་གཉིས་གཉིས་ན་གསུམ་གསུམ་ན་བཞི་པ་ར་པ་ར་ཅོས་སེ་ཁེ་ན་དོ་སྐྱལ་དགོས་ཤེས་པོ་ཁེ་ན་ང་ཏང་ལ་དྭགས་པ་ཡུལ་མི་ཚང་མའི་ཁག་ཡོད་ཀྱག་དེ་ཕི་ཡ་ཁེ་ན་རྟ་ནང་བུང་ནང་མཛོ་ནང་ད་གཡག་ནང་སྤྲེའུ་གུ་ནང་ཅི་ཡོད་མཁན་ཁྲིད་དེ་འོ་ཟུག་བེ་གར་སྐྱེད་ཀྱག་དེ་ས་མན་པོ་སྐྱལ་དགོས་པ་སང་ན། ང་ཏང་དག་སེ་བླ་མ་ཡུ་རི་ད་ག་རེ་སུ་བཞུགས་སེ་མིན་རིལ་བུ་པི་ཟེར་པ་མེ་ན་ཧེ་མེ་མེ་ཚེམ་པོ་པེག་མ་ཁས་པེག་བཞུགས་སེ་པིན་ལོ་པ་ལེ། རིལ་བུ་དོན་གྲུབ་ཟེར་མཁན་ཅིག་ང་ཏང་བླ་མ་ཡུ་རི་པ་ཚེམ་པོ་པ་མ་ཁས་པ་ཀྱག་འོ་དེ་ཨ་བ་ལེན་མིན་ན་མེ་མེ་ལེན་མིན། དེ་ཅིག་ཅིག་ནི་འོ་དོ་ཡང་མ་ན་འོ་དེ་སེ་ཁོ་ཁེ་ན་རྒྱ་ནག་ཟོ་ཁོ་ཁུ་རི་བ་རི་ཀ་མེ་ན་དུ་རོ་དེ་ཟུག་པོ་རེ་རྟ་དེ་ཟུག་པོ་རེ་ད་ཁོ་མཉམ་པོ་མཉམ་པོ་རྟ་ཁུ་རི་ཀ་ཨ་ན་གཉིས་རེ་གསུམ་རེ་ཙོག་རེ་དེ་ཟུག་རེ་འོ་དེ་སྐྱ་ཀ་ངུ་ནང་ཨི་ནམ་ཏང་ཀྱག་ཡང་དེ་ཧོར་རྒྱ་ལ་རེ་དེ་ཟུག་རེ་ད་ཐུག་ན་ཡང་བག་ཤིས་བསགས་སེ་ཟེར་རེ་ཡང་ཁོང་ཁེ་ན་ངན་པ་ཏང་སེ་ཟེར་རེ་མང་ཡུ་རེ་ཏང་སྤ་ཁ་ཅིག་ཁེ་ན་དུ་རོ་སྒུབ་ཆུག་ཡོད་མཁན་ཁྱུད་མཁན་ལྡན་མཁན་དེ་དོ་བེ་གར་མ་བསམ་པ་རྒྱ་ནག་ཟོའང་ཁོང་ས་མན་སྐྱ་སྤ། དེ་ས་མན་ཚང་མ་ཁེ་ན་ཁོང་ངི་དེ་ནས་རྟ་ཁུར་བོང་ཁུར་མཛོ་ཁུར་གཡག་ཁུར་ཟེར་རེ། ཁུར་ཁོ་རང་སོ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 ་ཅོས་སོང་ཀྱག་ངེ་ན་དཔེར་ན་བོང་ཁུར་ཡིན་ན་ཁུར་ང་ཏང་སེར་ཟེར་ད་ཀི་ལོ་ཟེར་དང་ང་ཏང་ཀི་ལོ་35རེ་40རེ་ཡོང་ཡོང་ཐིག་ར། རྟ་ཁུར་པོ་ཁེ་ན་ད་སེར་60། ང་ཏང་ཀི་ལོ་ཟེར་དང་ཡ་ད་ཀི་ལོ་60ཁེ་ན་རྟ་ཁུར་ཡིན་ཀྱག་ཡ་ལེ། ཡང་སོ་མཛོ་ཁུར་གཡག་ཁུར་ཅོས་སེ་ཁོ་ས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 ོ་ཅོས་སེ་འོང་ཀྱག་འདི་ཀ་ན་མི་ཅབ་ཁྱེར་མཁན་པོ་སྐྱ་ཡོང་བ་ཅིག་བོང་བུ་ཁྲིད་དེ་ཡོང་སེ་ཡོད་ན་བོང་བུའི་ཀ་ཅབ་དེ་བོང་ཁུར་པོ་ཀ་ཆ། རྟ་ཁྲིད་དེ་ཡོང་མཁན་པོ་ནི་ཀ་འོ་དེ་ཀི་ལོ་60པོ་རྟ་ཁུར་པོ་ཅབ་ཀ་ཆ། ཡོད་པ་ཨི་ཡུ་རུ་པ་རིལ་བུ་དོན་གྲུབ་པའི་མེ་མེ་ལེ་ན་བ་ལེན་ཁོང་འོ་དེ་རྟ་ཁྲིད་དེ་ཁུ་སྐྱོད་དེ་ཀྱག་ངེ་ན་སྐྱེལ་འདྲེན་ཅོས་ཀྱག་ཅོས་པ་ཚང་མ་ད་འོ་དེ་རྟ་ཁུར་པོ་ཁེ་ན་ཀི་ལོ་60ཡིན་ནོག་ཟེར་པ། ཀི་ལོ་60ཀ་ལེ་ཁྱོངས་པ་ཀ་ལེ་ད་ཀར་གིལ་ན་ཀ་ལེ་ཁྱོངས་པིན་ན་གང་ཞིག་ན་ཀ་ལེ་ཁྱོངས་པིན། བླ་མ་ཡུ་རུ་བ་སླེབས། བླ་མ་ཡུ་རུ་ན་ཕོ་ཏེ་ལ་ཅབ་ཁེ་ལ་ཅིག་དེ་འོ་སི་འགྲམ་པའི་ཡོག་པིན་ན་དེ་འོ་ཞིག་ན། ཡུ་རོབ་པ་ཚང་མས་འབྲོག་ཡོད་ཀྱག། དེ་ན་འོ་དེ་ཁོང་ཡང་འབྲོག་ཡོད་པ། འོ་དེ་འབྲོག་པའི་ནང་ཡིན་ན་ཏ་ཀ་རི་བོར་ཡོད་ཀྱག། དེ་ན་དེ་ཏ་ཀ་རི་ག་ཁེ་ན་ཁུར་པོ་ཅབ་སྐར་པ་རྟ་ཁུར་པོ་ཅབ་སྐར་ན་ཀི་ལོ་60ཡོང་དགོས་པ་ན། དུ་དེ་ན་ང་ཏང་དེ་ཇ་སི་ན་ང་ཏང་ས་མན་ལྡི་ལི་ན་དེ་བོ་ན་ཊྲེན་ཅི་ཅ་སི་ཕི་ཡ་ཨ་ན་སྐྱོན་ཅོ་ཅ་ནང་མ་ན་ཇང་གལ་ཅིན་ཏེ་ལག་པ་ཁུ་རི་ཁྱོང་ཅ་ན་དེ་ཙོགས་ལ་སྐྱལ་ཊྲེན་ཁོ་ཊྲེན་གོ་ཤ་སི་ཅ་ལག་ཡིན་ཁན་ལ་མ་ཐག་རིང་ལ་ད་ཀ་ན་སའུ་དི་ཨ་རབ་ན་ཏང་སྐན་ཅིག་མ་ན་ཨ་ར་ཡར་སྐྱེན་ལ་སླེབས་གོ་ཤ་ལོང་ཡིན་ན། འོ་དེ་ཁུར་ངོ་ནི་ན་ཙ་པིག་རེ་སྣ་ནས་སྣ་ནས་འདྲེན་ཐབས་སི་ཕི་ཡ་རྟ་ཁུར་60ཡིན་ན་70རེ་75རེ་ཅོས་སེ་ཡང་ཚོད་ཅ་རེ་བཏང་སེ་ཡོངས་པ་སང་ན་ཨི། འོ་དེ་ཡུ་རོབ་པ་མེ་མེ་ལེ་ཁོ་སྐྱོན་ཅན་ཡོད་པ་ཡིན་ན་འོ་དེ་ཁུ་རི་འབྲོག་པའི་ན་ཁེ་རེ་ནང་ཅབ་སྐར་རེད་ཀྱག་ལེ་ཨ་ཟུག་པོ་ཁུར་པོ་སྐར་པ་དེ་ཀ་60ཡོད་ན་ཇ་ཡེ་ཀ་75ཡོད་ན་ཤུག་དེ་ནས་དེ་ཅར་སྒམ་ཟེར་ནོག་པ་ད་ཁོང་སྐམ་ཅར་སྒམ་ཟེར་རེ་ཡོང་འདུག་པ་ལ་དེ་ཙ་ན་ཅར་སྒམ་ན་ཀ་དེ་ནས་བྲང་པའི་ཐག་པ་བྲང་པའི་ཐག་པ་ཁེ་ན་ང་ད་ཀོ་མ་དུལ་ཀ་ནི་ཐག་པ་ཡིན་ན་ལེ་པ་གྱོང་པོ། དེ་ཁེ་ན་ཁོ་རང་དེ་པན་ཇི་ར་ཙོགས་ལ་ཁེ་ན་ཅབ་ཁོ་རང་ཟམ་སྟང་ཅས་ནའོ་སྤི་ན་ཨ་ཟུག་པོ་ཅར་སྒམ་པོ་དེ་ན་དེ་ནས་ཁོའི་ཚོང་ནང་ད་ལ་ནང་ད་ག་ལ་སའུ་དི་ཨ་རབ་ནང་ད་པ་ཀི་སི་ཐན་ནང་ག་ན་ག་ལ་ཅི་ཁྱོང་སེན་དེ་ཚོང་པོ་གང་མ་ཡོད་པ་དེ་འོ་དེ་ཡུ་རོབ་པ་མེ་མེ་ལེ་མ་སྐྱོན་ཅན་ཡོད་པ་ཁོ་དེ་འོ་ཤིང་ན་ཐག་པ་ཟམ་སེ་ནང་འོ་དེ་བྲང་པའི་ཐག་པ་ཁག་གསུམ་ན་ཏིག་ཟམ་སེ་ཟམ་སྟང་པའི་ཀ་ཤིག་ཙན་བུ་ཆད་ཀྱག་ལོ་ཉེ་རང་ལེ་པད་པུ་ར་སྒམ་པོ་སོ་སོ་སོང་བ། དེ་ནས་སྒམ་པོའི་ཁ་ཕེ་སེ་ན། དེ་ནས་དེ་ན་ཀི་ལོ་75རྒྱང་སེ་འོ་ན་ཅོང་ང་ཅི་བཟང་རིགས་པོ་ཚང་བ་ཕིང་སེ་ན། ཡང་ཏིག་བན་ཅོ་སེ་ཀི་ལོ་60འདྲ་འདྲ་ཅོ་སེ། དེ་ནས་ཡང་གོ་མ་ན་བྲང་པའི་ཐག་པ་བསྡམས་སེ་ད་དེ་ཀ་སིལ་ཙོགས་ལ་མོམ་ཅིག་ཙོགས་ཤིག་དེ་ཟུག་ཤིག་བཏང་སེ་ཡོང་ཀྱག་ལོ། དོའང་ཁོ་ཆུ་བ་ཉན་ནས་དོ་བཏང་སེ་པ་ཏ་མ་ཆ་མ་ན་མང་པོ་ཕིང་ང་ཟ་ཕིང་སྐག་ལོ། འོ་དེ་ན་འདྲ་འདྲ་ཅོས་སེ་ད་ཁོ་ཨ་སི་ལ་ཁོ་འོས་པའང་རག་པ་ཡོད། ད་ཁོ་ཨ་ངོ་ནི་སང་སོད་ཅས་པ་ཁོ་ཨ་ངོ་ནི་སང་མེན་ཁན་ཅོས་པ་སྐྱོན་ཅོས་པ་དུ་སང་སྐྱོན་ཅོས་ཀྱག་ཉེ་ན། དེ་ནས་སྟིང་སྟིང་ན་དེ་ནས་ད་དོ་ཀྲོ་ལེ་ནང་ཀི་ལོ་10ཐོ་ཡོད་ན་ཀི་ལོ་10འི་ཀ་སྣན་མ་ཀི་ལོ་20ཕིང་སེ་ནང་10སྣན་མ་ཕིང་སེ་ནང་། དེ་ན་ད་ཡ་ཁོ་ལ་ཡོད་ཁན་ད་ཁུ་རི་གན་ཆད་ནང་ད་ཁུ་རི་པབ་ཆད་ནང་ད་ཁུ་རི་ཨ་མའི་ལྷོག་པ་ཆད་པོ་ནང་ཨ་མའི་གན་ཆད་ནང་ཨ་མའི་པབ་ཆད་ནང་དེ་གང་མ་ཡང་དེ་ན་བཏང་སེ་ཁྲིག་ཀི་ལོ་60ཅོས་སེ། མ་ན་ཀི་ལོ་10་15རེ་ཚོང་པོ་ཕིང་སེ་ནང་འོ་ལོ་ཅོས་སེ་ན་བཏང་སྤ། ཡེ་ནས་ཟེར་འདུག་ལོ་ཉེ་རང་ད་ལོ་ཅོས་སེ་ཐིག་ཀ་ལེ་བཏང་སྤ་ས་ཁེས་ཧོར་ལ་ཅི་པ་ཐ་ཆེ་ཉེ་རང་ལི་ཁོ་ཐིག་བདེ་མོ་ཅོས་སེ་སྔ་ནས་ནང་ཙོག་ཤོས་སེ་མོམ་བཏང་སེ་སིལ་བཏང་སེ་བཏང་ཀྱག་བཏང་སེ་ཡེ་ནས་ཟེར་འདུག་ལོ་ཉེ་རང་ལེ་ལ་ངོ་ནི་ད་རང་དེ་ཧོར་ངམ་ངུན་ཡར་རྐྱེན་ལ་སླེབས་སེ་ཡོད། ད་སོང་སག་ཕེ་ཅན་རྒམ་སག་ཕེ་ཅན་ཅར་སྒམ་སག་ད་ཁ་ཕེ་ཡ་ཅིག་ཚོང་པོ་ཅི་ཡོད་དེ་ན་ངའི་ཨ་མའི་གན་ཆད་ནང་ཏིབ་ཆད་ནང་ལྷོག་ཆད་ནང་པབ་ཆད་ནང་ཚང་མ་བིང་པ་ཅིག་ངའི་ཨ་མའི་རུལ་པོ་ཚང་མ་བིང་ཆད། ད་རང་དེ་ཡར་རྐྱེན་ནི་བ་ཟར་ལ་དེ་ཧོར་ནག་ནི་ད་རྒམ་མི་ཁ་ཕེ་སེ་ན་ངའི་ཨ་མའི་པབ་ཆད་ནང་དེ་ཚང་མ་བིང་པ། དུ་ཅི་སླེབས་སེ་ནོག་ཟེར་ད་ན་རྐུན་མ་ངོ་ནི་ཀ་སག་ནང་ཀོ་སོག་སག་ཅི་ཀ་ཟེར་ལ་ལ་ནོ་ནོ་པ་ཟེར་འདུག་དེ་ཨ་ལོ་ཁྱེད་རང་ནི་ཀ་སག་ནང་ཀོ་སོག་ཟེར་ན་ཧོར་སྐད་དང་ཁན་ཅོས་སེ་ནོག་འོ་དེ་མེ་མེ་ང་ད་དག་སེ་མེ་མེ་ཇོར་ཇོར་རི་ཀ་ཡང་ལོག་སོང་ན། དེ་ནས་འོ་དེ་ཡུ་རོབ་པ་མེ་མེ་ནང་མཉམ་པོའང་དེ་རེ་ཁོང་འོ་དེ་ཚོང་ནང་སྐྱལ་འདྲེན་ནི་ལ་ལ་ཁོ་འདུག་པ། དེ་ལ་ཁོ་ཧུ་ཤར་ནང་མི་མ་ན་ཀྲར་ཅན་ནང་ཡང་མ་ན་མ་ན་ང་ད་ཙ་པིག་ཨ་ཟུག་ཡོད་ཀྱག་ཡང་ན་ཨིན་ཊེ་ལི་ཇེན་ང་ད་ཟེར་ཆ་མེད་ན་ད་ལྷོ་ཤེས་རབ་བཟང་པོ་ཙོགས། དེ་ནས་ཤང་པོ་ཁ་ཏ་ཁ་བ་ཆ་ལ་མ་ན་ཧུ་ཤར། དེ་ནས་ཅི་ཚང་མ་ཡོད། དེ་ནས་ཐོང་བཟོའང་ཁོར་གོ་བླག་ཅན་ཡོད། མ་ང་ཅན་མ་ན་ལེ་ང་ཅ་ཐོང་། མེ་མེ་ཤེད་ཅན་ནང་དེ་ཚང་མ་ཡོད་པ་སང་ན། ཧོར་ཅིག་ཅིག་ཅི་ཡ་ཁོ་པ་སན་ཡོང་སྐྱག་ཉེ་ན། པ་ཁྱེད་རང་མ་ང་ཅན་འདུག་པ་མི། མ་ན་ཡར་རྐྱེན་ལ་ཆེ་ན། ཁྱེད་རང་མ་ན་རིན་ཅན་ཅོ་སེ་བོ་རིན་ཟེར་པ་སྟོ་རོ་ཕ་ཚོད་པ་ཅི་ཆེན་ཟེར་པ། ཧོར་ནང་རང་སེ་ན་ཁེ་སྐྱག་ལོ་ཉེ་རང་ལེ་ཡར་རྐྱེན་ལ། ད་ཞག་མ་ཙམ་སོང་ཉེ་རང་ལེ་ལ་བ་ཡུ་རི་ན་བིག་ཀན་ཡར་རྐྱེན་ལ་པ། སི་ལིག་རུཊ་དག་སེ་ང་ཏང་དེ་ནུབ་ར་ན་དེ་ཚང་མ་ན་ད་ཆོང་ཐ་ཟེར་ས་ནང་ད་དེ་ཚང་མ་ན་སོང་ཀྱག་དོ་ལ་བིག་ཨུལ་ཌི་ཟེར་ས་ཚང་མ། སོང་སེ་ཡར་རྐྱེན་ལ་སླེབས། ཡར་རྐྱེན་ལ་སླེབས་སེ་ན་ཡར་རྐྱེན་ལ་ཁོ་མ་ན་སྐྱུགས་པོ་སོང་ཀྱག་མི་ཧུ་ཤར་ཁྲམ་པ་སོང་། ཨེ་ནས་རིག་པ་ཅན་ན་ཡོད་ཀྱག་མ་ན་དཔེ་བོ་རེ་མ་ན། ཡོད་པ་སང་ན་ཧོར་སྐད་དང་སྐྱོགས་པ་ལོབས། ཨེ་ནས་ཁོ་ཡར་རྐྱེན་ལ་པིར་ཅིག་ག་ཡ་ཏོ་བཏང་སྐྱག་ཉེ་རང་ལེ། པིར་པོ་མ་སྐད་གྲགས་ཡོད་ཀྱག་མ་ན་ཡང་ཆོས་པའང་ཡོད་ཀྱག། དེ་ནས་རེ་ཀོ་རཱན་ནང་ད་ཧ་དིས་ནང་རེ་ཚང་མ་ཁོ་མ་ན་ང་ཅན་ཡོད་ཀྱག། ང་ཏང་མུས་ལིམ་མི་ཆོས་སི་སྐོར་ལ། ཨེ་རེ་མཉམ་པོ་མཉམ་པོ་ཁྱེད་ན་ཁོ་དེ་ཏ་བིས་བཏང་ཆ་ནང་ནད་པ་དེ་ཟུག་ཡོང་ན་དོ་ལ་ ཁེ་ནང་ཏ་བི་སྟང་ཆ་དེ་ཟུག་ཁོ་ར་ནི་ཨ་ཡ་དེ་ཟུག་ཁོ་ཅོ་སེ་མ་ན་ཁོ་ཁྱུགས་པོ་ཀྱག་ལོ་ངེ་ན། པ་ཏ་དི་ནི་ཆུང་ཆུང་ལ་ཡ་ཏོ་ཨ་མེ་ཁར་ཇི་སྐོར་ལེ་ཀྱ་པེ་ནི་མ་ན་ཉམ་པོ་ཉམ་པོ་དི་པིར་བོས་ང་ཏོག་ཕི་ཏོག་ག་ཁོ་ར་ནི་སི་རིན་ཀྱ་པེ་འདུག་པ། ཏུ་ལ་ཉ་ནེ་ཉ་ནེ་འདུག་སེ་ང་ཏང་དེ་ཆུང་ཙ་ན་ཆུང་ཙ་ན་ངེ་ན་ལེ། ན་ང་ཨ་བ་ཨ་མ་ངུན་མ་ན་མ་ནེ་ཏོན་ཁན་ཡ་ཅི་ཏོང་ཁམ་ཏོན་གྱི་ཡོད་ཆོ་ཁན་ཡོད་ན་སྒྲོལ་མ་སག་ཆ་པར་ཆ་ནམ་སེ་སག་ཆ་ཡོད་ན་ཕྲུ་གུ་ངུན་ད་ང་འཇང་སོང་སེ་ཚོ་རེ་ཚོ་རེ་འཇང་ཆ་ནོག་པ། འོ་དེ་ན་ཙོགས་ཤིག་ཨི་འོ་དེ་ཁོ་ཨང་དེ་ཡ་དེ་མེ་མེ་ཇོར་ཇོར་ལང་ཁེན་ན་འོ་དེ་ཁོ་ཅང་ཁ་ནོག་ལོ་ངེ་ན་མ་ན་བན་ཅི་ཁོ་ར་ནི་ཨ་ཡད་མ་ན་མང་པོ་ནང་ཧ་དི་སི་ཡ་ད་སྐར་མ་20་ཨ་སང་ཙ་པིག་ཁ་ལེ་ཨང་སོང་སོག་དེ་ནས། དེ་རིང་ཨིན་ནེ་ཀ་བོར་ཅན་ཁག་དང་པོ་ཅོས་སེ། ཉམ་པོ་ཉམ་པོ་ཨི་ཀ་ཇེ་ནེ་རེ་ཊར་ཅིག་ཐུག་སེ་ཙ་པིག་པུ་ཅོ་ཨང་ར། དེ་ནས་ཁག་དང་པོ་ཨིན་ནེ་ཀ་བོར་ཨིན་ང་ཏང་མཚམས་ཅོས་སེ། ཁག་གཉིས་པ་ཁུ་རེ་མགྱོགས་པ་རྒྱ་ནི། ཚང་མ་ལ་ཇུ་ལེ་བཀྲ་ཤིས་བདེ་ལེགས། བདེ་མོ་ཚར་ན་ཀོ་མེན་ཊ་མཛད། ལའིཀ་མཛད། ཤེར་མཛད། ཚོགས་པ་ཡ་སྐྱེད་སལ། ཚང་མ་ལ་ཇུ་ལེ་བཀྲ་ཤིས་བདེ་ལེགས། མེ་མེ་ཇོར་ཇོར་རི་རུང་མར་བདེ་མོ། ཨ་ཡི་ཀ་ན་ཡར་སྐྱེད་ན་ངེ་ན་ལེ། ཡོད་ཁེ་ན་ཁག་གཉིས་པ་ཅོས་སེ་མགྱོགས་པ་ཁུ་རེ་རྒྱ་ལེ། ཚང་མ་ལ་ཇུ་ལེ་བཀྲ་ཤིས་བདེ་ལེགས།